ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕܦܝܙܝܐ ܣܕܪܐ ܕ12، ܦܣܘܩܐ ܕ7، ܕܪܫܐ 12. ܗܕܝܐ ܡܫܪܚ ܐܚܢܝ ܒܠܝܙܪ، ܣܗܡܐ ܕ7 3، ܠܝܙܪ، ܡܐ ܝܠܗ ܠܝܙܪ ܘܡܐ ܝܠܗ ܡܝܙܪ، ܘܗܪ ܗܕܟ ܡܐ ܝܠܗ ܬܘܩܢܐ ܕܠܝܙܪ. ܠܝܙܪ ܝܠܗ ܪܘܪܒܢܘܬܐ ܕܒܗܪܐ، ܡܫܕܪܬܐ ܕܡܠܟܙܢܬܐ ܕܙܠܓܐ، ܠܐܢ ܙܠܓܐ. ܡܫܕܪܬܐ ܡܠܟܙܢܬܐ، ܝܥܢܝ الانبعاث المحفز ܝܐܡܪܝ ܠܗ ܒܥܪܒܝ للإشعاع. ܘܡܝܙܪ ܡܐ ܝܠܗ؟ ܡܝܙܪ ܙܐ ܝܠܗ ܪܘܪܒܢܘܬܐ، ܝܥܢܝ ܡܓܪܬܐ ܕܓܠܐ ܕܩܝܩܐ، ܝܐܡܪܝ ܠܗ microwave، ܒܡܫܕܪܬܐ ܕܡܠܟܙܢܬܐ ܠܙܠܓܐ. ܝܥܢܝ ܐܦ ܗܝ ܗܪ ܝܠܗ الانبعاث المحفز ܝܐܡܪܝ ܠܗ للإشعاع، للإشعاع. ܗܕܝܐ ܒܬ ܐܬܝܢ ܐܝܬܠܢ ܚܕ ܬܘܩܢܐ ܝܐܡܪܚ ܠܗ ܬܘܩܢܐ ܕܠܝܙܪ. ܡܐ ܝܠܗ ܬܘܩܢܐ ܕܠܝܙܪ؟ ܬܘܩܢܐ ܕܠܝܙܪ ܝܠܗ ܬܘܩܢܐ ܕܢܦܩܐ ܝܢܐ ܒܗܪܐ ܐܣܪܢܐ ܟܕ ܐܝܬܠܗ ܚܕ ܝܘܪܟܐ ܕܓܠܐ، ܟܕ ܐܝܬܠܗ ܚܕ ܝܘܪܟܐ ܕܓܠܐ. ܗܕܝܐ ܐܝܬܠܢ ܓܘ ܬܢܝܬܐ ܕܣܗܡܐ، ܐܝܬܠܢ ܚܕ سؤال، سؤال ܕ1، ܝܐܡܪ ܝܢܐ، ܒܡܐ ܚܠܦܐ ܝܢܐ ܒܗܪܐ ܕܠܝܙܪ ܡܢ ܒܗܪܐ ܥܝܕܝܐ ܡܪܐ ܚܕ ܝܘܪܟܐ ܓܠܝܐ؟ ܦܘܢܝܐ، ܠܝܙܪ ܐܡܝܢܐܝܬ ܝܠܗ ܐܣܪܢܐ، ܘܝܥܢܝ ܐܝܬܠܗ ܚܕ ܛܘܪܐ ܘܝܠܗ ܓܘ ܚܕ ܛܘܪܐ. ܗܕܝܐ ܐܝܬܠܢ ܦܘܪܫܢܐ ܒܝܢ ܙܠܓܐ ܕܠܝܙܪ ܘܗܪ ܗܕܟ ܙܠܓܐ ܥܝܕܝܐ. ܡܐ ܝܠܗ ܦܘܪܫܢܐ ܒܝܢ ܙܠܓܐ ܕܠܝܙܪ ܘܙܠܓܐ ܥܝܕܝܐ؟ ܗܕܝܐ ܐܝܬܠܢ فرق ܒܝܢܬܝܗܝ، ܦܘܪܫܢܐ ܒܝܢܬܝܗܝ ܝܠܗ ܚܕ. ܐܘܐ ܙܠܓܐ ܕܠܝܙܪ ܘܐܟܐ ܐܝܬܠܢ ܙܠܓܐ ܕܒܗܪܐ ܥܝܕܝܐ. ܙܠܓܐ ܕܠܝܙܪ ܝܠܗ ܐܣܪܢܐ، ܕܒܗܪܐ ܥܝܕܝܐ ܠܐ ܝܠܗ ܐܣܪܢܐ. ܙܠܓܐ ܕܠܝܙܪ ܐܝܬܠܗ ܚܕ ܨܘܒܐ، ܚܕ ܨܘܒܐ، ܒܣ ܚܕ ܨܘܒܐ ܟܐ ܫܩܠ ܝܢܐ، ܐܘܐ ܐܟܐ ܠܐ. ܙܠܓܐ ܕܒܗܪܐ ܥܝܕܝܐ ܒܪܒܐ ܨܘܒܐ ܝܐܙܠ، ܒܨܘܒܐ ܚܒܝܫܐ ܝܐܙܠ. ܗܕܝܐ ܐܝܬܠܢ ܚܕܢܝܐ ܕܓܘܢܐ ܝܠܗ، ܐܘܐ ܐܟܐ ܠܐ، ܐܝܬܠܗ ܪܒܐ ܓܘܢܐ، ܐܝܬܠܗ ܪܒܐ ܥܝܕܝܐ، ܐܝܬܠܗ ܪܒܐ ܓܘܢܐ. ܙܠܓܐ ܕܠܝܙܪ ܥܘܫܢܐ ܘܪܘܚܐ ܝܠܗ ܪܒܐ ܓܘܪܐ، ܗܡܐ ܐܚܪܢܐ، ܥܘܫܢܐ ܘܪܘܚܐ ܠܐ ܝܠܗ ܓܘܪܐ، ܠܐ ܝܠܗ ܓܘܪܐ. ܐܗܐ ܪܫܡܐ واضح ܝܠܗ، ܐܟܐ ܝܠܗ ܡܐ ܡܢܕܝ ܠܝܙܪ، ܘܐܟܐ ܡܐ ܐܝܬܠܢ، ܐܟܐ ܒܪܒܐ اتجاهات، عشوائي ܝܠܗ ܒܪܒܐ ܨܘܒܐ ܝܐܙܠ، ܐܟܐ ܠܐ، ܟܠܗ ܝܠܗ ܒܚܕ ܨܘܒܐ ܘܝܠܗ ܒܚܕ ܛܘܪܐ. ܗܕܝܐ ܐܝܬܠܝ ܚܕ سؤال ܝܐܡܪ ܝܢܐ ܥܠ ܡܐ ܬܟܠ ܝܘܪܟܐ ܕܓܠܐ ܕܠܝܙܪ؟ ܥܠ ܡܐ ܟܐ ܬܟܠ ܝܘܪܟܐ ܕܓܠܐ ܕܠܝܙܪ؟ ܟܐ ܬܟܠ ܝܘܪܟܐ ܕܓܠܐ ܕܠܝܙܪ ܥܠ ܚܒܝܫܐ ܕܡܨܥܐ ܦܥܘܠܐ. ܚܒܝܫܐ ܕܡܨܥܐ ܦܥܘܠܐ. ܚܙܐ ܡܐ ܝܠܗ ܡܨܥܐ ܦܥܘܠܐ. ܡܨܥܐ ܦܥܘܠܐ ܝܥܢܝ ܐܡܪܚ ܠܗ عوضة. ܝܠܗ ܚܕ ܡܨܥܐ ܐܡܐ ܛܡܝܡܐ ܝܠܗ ܝܢ ܛܡܝܡܐ، ܝܢ ܝܠܗ ܫܟܠܝܐ، ܝܢ ܝܠܗ ܗܘܦܝܐ. ܬܪܨ ܓܘܗ ܒܗܪܐ ܐܣܪܢܐ ܓܘ ܬܘܩܢܐ ܕܠܝܙܪ. ܘܐܗܐ ܬܚܒ ܝܢܐ ܪܘܟܒܐ ܕܝܘܪܟܐ ܓܠܝܐ ܠܒܗܪܐ ܦܠܝܛܐ ܡܢ ܠܝܙܪ. ܬܘܩܢܐ ܕܠܝܙܪ، ܬܘܩܢܐ ܕܠܝܙܪ ܡܫܚܠܦ ܒܗܪܐ، ܡܫܚܠܦ ܒܗܪܐ ܝܢ ܬܘܩܦܐ ܟܗܪܒܝܐ ܐܘ ܟܝܡܝܝܐ ܠܒܗܪܐ ܐܣܪܢܐ، ܠܒܗܪܐ ܐܣܪܢܐ. ܐܝܬܠܢ سؤال 2 ܡܢ ܬܢܝܬܐ ܕܣܗܡܐ، ܐܝܬܠܢ ܝܐܡܪ ܛܠܢ، ܚܒܫܐ ܥܡܠܝܬܐ ܕܡܫܕܪܬܐ ܕܡܠܟܙܢܬܐ الانبعاث المحفز ܥܠ ܬܦܪܝܬܐ ܕܓܠܐ ܬܪܝܢܐ ܠܚܝܡܐ ܠܓܠܐ ܩܕܡܝܐ. ܬܪܘܝ ܝܥܢܝ ܝܠܗ ܠܚܝܡܐ ܓܠܐ ܬܪܝܢܐ، ܐܘ ܩܕܡܝܐ ܘܬܪܝܢܐ ܝܠܗ ܠܚܝܡܐ. ܐܪܐ ܗܘܠ ܒܐܡܪܐ ܟܠ ܕܪܩܘܒܠ ܕܩܢܝܬܐ ܥܠ ܐܗܐ ܓܠܐ ܬܪܝܢܐ ܥܡ ܕܘܓܡܐ ܕܢܛܪܬܐ ܕܬܘܩܦܐ ܘܥܠܠ ܦܘܝܢܘܟ ܡܪܗ ܦܘܠܐ. ܠܐ، ܠܝܬܠܢ ܐܟܐ، ܠܐ، ܠܝܬܠܢ ܕܪܩܘܒܠܘܬܐ، ܓܠܐ ܕܒܗܪܐ ܬܪܝܢܐ ܦܠܛܐ ܝܢܐ، ܬܘܩܦܐ ܕܦܐܫ ܝܢܐ ܝܗܒܐ ܠܢܬܪܐ ܓܘ ܡܨܥܐ ܦܥܘܠܐ ܘܒܐܘܪܚܐ ܕܡܒܘܥܐ ܕܬܘܩܦܐ ܕܒܪܝܐ. ܗܕܝܐ ܐܝܬܠܢ ܐܗܐ ܪܢܝܐ ܒܚܢܢܐ، ܐܬܝ ܩܪܬ ܠܗ ܪܢܝܐ ܒܚܢܢܐ، ܐܝܬܠܢ ܚܕ سؤال ܝܐܡܪ ܝܢܐ، ܡܐ ܝܠܗ ܚܘܫܝܬܐ ܕܬܘܩܢܐ ܕليزر، جهاز ليزر ܡܢ ܡܐ ܛܪܣ، ܡܐ ܝܠܗ ܚܘܫܝܬܐ ܕܝܗ. ܐܢܐ ܩܡ ܕܐܡܪܢ ܚܘܫܝܬܐ ܕܝܗ، ܚܘܪ ܐܟܐ ܓܘ ܕܐܗܐ ܪܘܫܡܐ، ܐܝܬܠܢ ܚܘܫܝܬܐ ܕܝܗ ܢܚܪ ܐܝܬ ܚܕ أنبوبة، ܐܝܟ أنبوبة مغلق ܝܠܗ، ܕܒܝܪܐ ܝܠܗ ܡܢ ܚܕ مادة ܙܟܘܚܝܬܐ ܕܫܘܫܐ، ܐܟܐ ܐܝܬܢ مجال، ܐܝܬܠܢ ܓܓܠܐ ܝܥܢܝ مجال، ܕܡܢܦܠܚ ܥܠ ܕܝܗ، مثلا ܬܘܩܦܐ ܒܗܪܝܐ، ܐܝܡܐ ܬܘܩܦܐ ܕܗܘܐ، ܘܓܘܝܐ ܐܝܬܠܢ ܡܨܥܐ ܦܥܘܠܐ، ܘܗܪ ܗܕܐ ܐܝܬܠܢ ܬܪܝ ܡܚܙܝܬܐ، ܬܪܝ مرآة، ܐܟܐ مرآة ܚܕ ܘܐܝܐ ܬܪܝ ܡܚܙܝܬܐ ܝܡܪܚ ܠܗ، ܐܝܐ ܝܠܗ ܡܚܙܝܬܐ ܨܚܝܚܬܐ، ܘܐܝܐ ܡܚܙܝܬܐ ܨܚܝܚܬܐ، ܚܕ ܡܢܝܗܝ ܨܚܝܚܬܐ ܝܠܗ، ܟܕ ܝܘܕܠ ܒܗܪܝ ܥܟܣܠܗ، ܘܐܚܪܬܐ ܓܝ ܐܝܬܠܢ ܚܕ ܡܚܙܝܬܐ ܐܚܪܬܐ، ܬܪܘܬܢܝܗܝ ܝܠܗ ܡܚܙܝܬܐ. إذن ܡܢ ܡܐ ܛܪܣ ܝܢܐ؟ ܛܪܣ ܡܢ ܡܨܥܐ ܦܥܘܠܐ ܓܘ أنبوبة ܙܟܘܚܝܬܐ، ܘܗܪ ܗܕܐ ܡܚܙܝܬܐ ܨܚܝܚܬܐ ܘܚܕ ܡܚܙܝܬܐ ܐܚܪܬܐ، ܒܣ ܐܝܐ ܡܚܙܝܬܐ ܨܚܝܚܬܐ ܚܕ ܡܢܝܗܝ ܡܢܬܐܝܬ ܝܠܗ، جزء ܝܠܗ، ܝܥܢܝ ܦܠܓܐ ܕܨܚܝܚܬܐ ܝܠܗ، ܠܐ ܝܠܗ ܨܚܝܚܬܐ ܟܡܝܠܬܐ. ܘܐܝܐ ܐܚܪܬܐ ܝܠܗ ܡܚܙܝܬܐ ܥܛܒܢܬܐ ܟܠܢܝܬܐ، معناه ܕܝܗ ܒܗܪܐ ܟܐ ܥܛܒܐ ܠܗ ܟܠܢܐܝܬ. ܚܕ ܡܢܝܗܝ ܝܠܗ ܐܡܪܚ ܠܗ جزئي، ܐܝܐ ܚܕ ܡܢܝܗܝ ܫܒܚ ܠܗ جزئي ܝܠܗ، ܘܐܚܪܬܐ ܝܠܗ ܟܠܢܐܝܬ. ܐܟܐ ܝܠܗ، ܐܝܐ ܟܠ ܒܗܪܐ ܒܥܛܒܐ ܠܗ، ܐܝܐ ܠܐ، ܚܕܟܡܐ ܡܢ ܕܝܗ ܒܥܛܒܐ ܠܗ ܘܚܕܟܡܐ ܡܢ ܕܝܗ ܠܐ. ܗܕܝܐ ܐܢ ܐܕܟܢܝ ܓܘ ܕܐܗܐ ܬܘܩܢܐ، ܐܝܡܢ ܕܡܢܦܠܚܢܝ ܬܘܩܦܐ ܥܠ ܕܐܗܐ ܬܘܩܢܐ، ܕܐܗܐ ܐܢܐ ܐܝܬܠܢܝ ܡܨܥܐ ܦܥܘܠܐ، ܫܩܠܝ ܢܬܪܐ، ܐܢ ܢܬܪܐ، ܫܩܠܝ ܬܘܩܦܐ، ܘܐܝܡܢ ܫܩܠܝ ܬܘܩܦܐ، ܒܩܝܡܝ ܒܝܗܒܝ ܠܗ ܐܗܐ ܬܘܩܦܐ، ܟܕ ܡܫܢܐ ܓܘ ܕܐܗܐ ܡܨܥܐ ܘܐܝܬܠܝ ܐܟܐ، ܐܝܐ مرآة ܝܠܗ، مرآة، ܐܘ ܒܗܪܐ ܕܗܘܐ ܠܝ، ܐܘ ܦܘܬܘܢ ܕܗܘܐ ܠܢ، ܒܥܟܣܝ ܠܗ ܡܢ ܕܗܘ ܓܒܐ، ܒܬ ܐܬܐ ܠܝ ܒܥܛܒܐ ܝܢܐ ܠܗܘ ܓܒܐ. ܚܕ ܡܢܝܗܝ ܐܝܐ ܝܠܗ ܟܠܢܐܝܬ ܘܐܝܐ ܚܫܝ ܡܢܬܐܝܬ ܒܥܛܒܐ ܠܗ. ܘܒܛܪܣ ܠܝ ܚܕ ܓܠܐ ܒܗܪܝܐ، ܟܕ ܗܘܐ تقريبا ܩܘܪܒܐ ܝܢ ܫܘܝܐ ܠܓܠܐ ܐܚܪܢܐ، ܘܦܠܛ ܠܝ ܡܢ ܕܐܝܐ ܕܝܠܗ ܠܐ ܝܠܗ عاكس كلي، ܝܠܗ عاكس جزئي، ܘܦܠܛ ܠܝ ܡܢ ܕܝܗ ܐܗܐ ܒܗܪܐ، ܦܠܛܝ ܠܢ ܬܪܝ ܓܠܐ ܕܒܗܪܐ ܟܕ ܝܠܗ ܒܚܕ ܛܘܪܐ ܘܝܠܗ ܡܚܘܚܕܕܐ صفات ܕܝܗ، ܐܢܐ ܛܪܣܝ ܠܢ ܚܕ ܓܠܐ ܕليزر. ܐܢܐ ܛܪܣܝ ܠܝ ܚܕ ܓܠܐ ܕليزر، ܐܢ ܗܘܝ ܪܒܐ، ܙܐ ܐܟܐ ܩܡ ܛܪܣ ܠܝ ܐܘܐ ܓܠܐ ܕليزر ܐܟܐ، ܒܚܕ ܒܗܪܐ ܥܣܪܢܐ ܛܪܣ ܠܝܢܝ، ܐܟܐ ܐܝܬܠܢܝ ܚܘܪ ܒܗܪܐ، ܬܘܩܦܐ، ܦܘܬܘܢ ܕܝܠܗ ܢܦܠܐ ܐܟܐ ܘܒܥܕ ܡܢܕܪܫ ܒܕܪܝ، ܘܐܟܐ ܓܝ ܐܝܬܠܢܝ ܚܕܟܡܐ ܡܢܝܗܝ ܦܝܕܝ، ܐܝܡܢ ܦܝܕܝ، ܐܢܐ ܓܠܐ ܕܒܗܪܐ ܡܛܪܣܝ ܠܢ ܒܗܪܐ ܥܣܪܢܐ. ܐܝܬܠܢ ܠܐ ܝܠܗ مطلوب ܡܢܘܟܘܢ، ܠܐ ܝܠܗ ܟܬܒܐ، ܠܐ ܝܠܗ ܟܬܝܒܬܐ، ܒܣ ܐܝܬܠܢ ܦܠܚܬܐ ܗܘܦܟܝܬܐ ܝܡܪܚ توزيع معكوس، ܘܐܝܐ مهم ܝܠܗ ܩܕ ܛܪܣ ܠܢ ليزر. ܡܐ ܝܠܗ توزيع معكوس، ܝܥܢܝ ܡܐ ܝܠܗ ܦܠܚܬܐ ܗܘܦܟܝܬܐ؟ ܝܠܗ ܙܝܕܬܐ ܕܡܢܝܢܐ ܕܢܬܪ̈ܐ ܡܚܒܛܢ̈ܐ ܓܘ ܫܘܝܐ ܥܠܝܐ ܕܬܘܩܦܐ، ܓܘ ܫܘܝܐ ܥܠܝܐ ܡܙܝܕܚ ܠܗ، ܩܕ ܡܢܕܪܫ ܨܠܝ ܘܡܪܦܝ ܠܢ ܦܘܬܘܢ ܘܝܗܒܝ ܠܢ ܬܘܩܦܐ، ܩܕ ܛܪܣܐ ܠܢ، ܛܪܣ ܠܢ ليزر. ܨܠܝ ܠܢ ܠܐܢܐ ܫܘܝܐ ܝܠܗ ܒܘܫ ܟܘܦܢ̈ܐ. ܕܐܟܝ ܛܪܣ ܝܢܐ ليزر ܒܗܪܐ ܡܬܥܣܪܢܐ، ܐܝܬܠܢܝ ܐܝ شرح ܫܒܘܩ ܦܝܫܐ، ܛܠܐ ܝܘܚ ܩܪܘܡܘ ܠܗ ܒܣ ܝܕܥܝ ܚܕ ܡܢܕܝ ܗܝܐ ܩܡ ܒܠܘܟ، ܐܝܡܢ ܕܗܘܐ ܠܢ ܬܘܩܦܐ، ܝܗܒܚ ܠܗ ܩܐ ܡܨܥܐ ܦܥܘܠܐ، ܡܝܨܝ ܢܬܪܐ ܕܚܕܟܡܐ ܡܢ ܐܗܐ ܬܘܩܦܐ ܘܡܫܢܝ ܢܬܪܐ ܡܢ ܫܘܝܐ ܟܘܦܢܐ ܠܫܘܝܐ ܒܘܫ ܪܘܡܢܐ ܥܠܝܐ، ܘܚܪܝܐ ܡܢܕܪܫ ܐܢܐ ܢܬܪܐ ܒܕܪܝ ܨܠܝ ܠܫܘܝܐ ܟܘܦܢܐ، ܒܝܗܒܝ ܠܢ ܚܕ ܓܠܐ، ܐܢܐ ܐܘ ܓܠܐ ܕܝܗܒܠ ܠܢ ܬܗܘܐ تقريبا متفق ܝܢ ܬܗܘܐ ܡܚܕܢ ܓܠܐ ܐܚܪܢܐ ܕܝܠܗ ܦܠܛܐ ܡܢ ܕܐܗܐ ܡܨܥܐ، ܘܛܪܣܝ ܠܢ ܬܪܝ ܓܠ̈ܐ ܕܗܘܝ ܥܣܪܢ̈ܐ، ܘܦܠܛܝ ܡܢ، عفوا، ܡܢ، ܐܡܪܚ ܠܗ مرآة، ܐܡܪܚ ܠܗ ܠܐ ܝܠܗ عاكس ܟܠܝܐ، ܐܝܟ ܕܝܠܗ جزئي، ܘܒܬܪܨ ܠܢ ܒܗܪܐ ܕليزر. شرح ܝܪܘܟܬܐ ܝܠܗ، ܒܣ ܐܘ ملخص ܕܝܬܝ ܒܐܡܪܐ ܝܠܗ، ܐܘ ܚܕ ملخص ܩܡ ܝܗܒܚ ܠܘܟܘܢ. ܐܝܬ ܐܟܐ ܣܓܝܐ ܘܪܒܐ ܡܢ ليزر، ܡܛܐ ܝܘܪܟܐ ܓܠܝܐ ܡܢ ܙܠܓܐ ܕܚܘܬ ܣܡܘܩܐ ܘܗܠ ܙܠܓܐ ܕX ܡܢ ܛܠܠܐ كهرومغناطيسي. ܐܢܐ ملاحظات ܝܠܗ. ܬܘܩܢܐ ܕميزر ܕܡܝܢܐ ܝܠܗ ܒليزر ܘܦܠܚ ܓܘ ܓܠܐ، ܓܘ تعريف ܓܝ ܩܡ ܐܡܪܚ ܓܘ ܓܠܐ دقيقي، ܝܥܢܝ microwave ܝܐܡܪܚ ܠܗ، microwave. ܦܐܫ ܡܘܦܠܚܐ ليزر ܓܘ ܓܓܠܐ ܪܒܐ، ܓܘ ܓܓܠܐ ܪܒܐ ܓܓܠܐ، ܡܫܘܪܝܐ ܡܢ ܡܦܠܚܝܬ̈ܐ ܠܒܬܘܬ̈ܐ، ܠܒܬܘܬ̈ܐ، ܝܥܢܝ ܐܬܝ ܠܡܦܠܘܚܐ، ܝܐܬܝ ܠܡܦܠܘܚܐ ܪܒܐ ܥܕܢܐ ܕܟ ܒܬܘܬ̈ܐ ܦܐܫ ܡܘܦܠܚܐ، ܘܗܪ ܗܕܟ ܠܚܡܘܝܬ̈ܐ ܨܢܥܬܢܝ̈ܐ ܝܐܬܝ ܠܡܦܠܘܚܐ ܐܗܐ ܒܗܪܐ ܕليزر. ܗܪ ܗܕܟ ܐܝܬܠܢ ܐܘܐ سؤال ܗܘܠ ܒܐܡܪܐ: ܡܐ ܝܠܗ ܠܚܡܘܝܬ̈ܐ ܕليزر؟ ܡܢ ܠܚܡܘܝܬ̈ܐ ܕليزر، ܚܕ ܡܢ ܠܚܡܘܝܬ̈ܐ ܕليزر ܝܠܗ ܩܐ ܡܫܚܬܐ ܕܪܚܩܘܝܬ̈ܐ، طبعا ܪܒܐ بدقة، ܒܩܛܝܢܘܬܐ، ܝܥܢܝ بدقة ܪܒܐ ܫܘܠܡܝܬܐ، ܝܥܢܝ متناهية الدقة، ܝܥܢܝ ܪܒܐ ܕܗܘܝ دقيق. ܩܡܘ؟ ܣܒܒ ܡܝܣܪܬܐ ܕليزر ܪܒܐ ܥܝܩܬܐ ܝܠܗ، ܠܐ ܦܪܙܐ ܪܒܐ، ܠܐ ܦܝܫܐ انفراج ܪܒܐ، ܠܐ ܦܝܫܐ انفراج ܪܒܐ، ܩܐ ܒܘܬ ܗܕܟ ܝܐܬܝ ܠܡܦܠܘܚܐ ܩܐ ܡܫܚܬܐ ܕܪܚܩܘܝܬ̈ܐ ܕܗܘܝ ܪܒܐ ܪܚܩܐ. ܘܓܠܐ ܕليزر ܦܪܣܐ ܝܢܐ ܒܚܕ ܨܘܒܐ ܘܝܠܗ ܬܘܩܦܐ ܕܝܗ ܪܒܐ ܓܘܪܐ، ܬܘܩܦܐ ܕܝܗ ܪܒܐ ܓܘܪܐ. ܗܪ ܗܕܟ ܘܬܪܝ ܓܘ ܓܓܠܐ ܕܨܢܥܬܐ ܟܐ ܦܝܫܐ ܡܘܦܠܚܐ ܩܐ لحيم، ܩܐ ܠܚܝܡܘܬܐ، ܩܐ لحيم ܕمعادن ܝܥܢܝ ܚܦܪܐ. ܗܪ ܗܕܟ ܓܘ ܡܡܛܝܬܐ ܘܪܠܝܦܐ ܚܙܝܬܢܝܐ، ܓܘ الألياف البصرية، ܦܝܫ ܡܘܦܠܚܐ، ܘܓܘ ܓܓܠܐ ܕܐܣܝܘܬܐ، ܓܘ طب ܐܣܝܘܬܐ ܦܝܫ ܡܘܦܠܚܐ. ܗܪ ܗܕܟ ܘܚܡܫܐ ܓܘ ܡܫܝܦܢܝܬ̈ܐ ܒܗܪ̈ܝܐ ܩܐ ܩܪܝܬܐ ܕܪ̈ܡܙܐ، قراءة رموز، ܐܢܐ ܝܥܢܝ مثلا ܓܪܒܐ ܓܘ سوبر ماركتات ܟܐ ܦܝܫܝ ܡܘܦܠܚܐ ܐܢܐ ܝܗܒܠ ܠܘܟ، مثلا ܙܒܢܬܐ ܝܢܐ ܚܕ ܡܢܕܝ، ܒܝܗܒܠ ܠܗ ܗܘ ܡܢܕܝ ܩܡ لابتوب ܝܠܗ، ܚܕ جهاز ܝܠܗ، ܪܣܡܬܐ ܐܡܪܢ أسعار ܕܝܗ، ܟܡܐ ܝܠܗ قيمة ܕܐܢܐ منتجات. ܡܐ ܝܠܗ ܠܚܡܘܝܬ̈ܐ ܕليزر ܓܘ ܐܣܝܘܬܐ، ܓܘ ܐܣܝܘܬܐ ܓܘ طب، ܐܝܬܠܢ ܠܚܡܘܝܬ̈ܐ ܕليزر، ܡܢ ܕܐܢܐ ܠܚܡܘܝܬ̈ܐ ܠܫܝܦܬܐ ܕܫܘܦܐ ܓܠܕܝܐ، ܐܢܐ ܦܪܙܟ ܟܡܐ ܕܗܘܐ ܠܢ، ܐܢܐ ܫܘܦܢ̈ܐ ܕܟܐ ܦܝܫܝ ܫܦܚܪܐ ܕܒܪܢܫܐ، ܐܘ ܡܒܨܪܬܐ ܡܢ ܥܘܫܢܝܗܝ، ܐܟܐ ܓܘ ܦܓܪܐ ܕܒܪܢܫܐ. ܗܪ ܗܕܟ ܬܪܝ ممكن ܝܠܗ ليزر ܬܪܝܢܐ ܕأكسيد الكربون ܕܦܐܝܕ ܝܢܐ ܥܩܒܪܝܬܐ ܕܙܩܘܪ̈ܐ، عضلات الأنسجة، ܘܐܗܐ ܒܡܫܚܢܬܐ ܕܡܝܐ ܕܐܝܬ ܓܘ ܟܘܪܝܬܐ، ܘܗܘܝ ܦܝܫܝ تبخر، ܗܘܝ ܥܒܕܝ تبخر ܓܘ ܦܓܪܐ. ܗܪ ܗܕܟ ܡܨܝܬܐ ܬܘܩܦܐ ܪܘܡܢܐ ܕليزر ܬܪܝܢܐ ܕأكسيد الكربون ܥܠ ܓܠܛܬܐ ܕܕܡܐ، ܥܠ ܓܠܛܬܐ ܕܕܡܐ، ܐܢܐ ܐܝܬܠܗ فائدة ܩܐ ܡܢܕܝ؟ ܩܐ ܓܠܛܬܐ ܕܕܡܐ. ܗܪ ܗܕܟ ܩܐ ܥܕܢܐ ܕܩܕ ܠܐ ܦܝܫܐ نزيف، ܐܟܐ ܡܦܠܚܝ ܠܗ ܪܒܐ ܥܕܢܐ ܕܟ عمليات. ܗܪ ܗܕܟ ܢܦܠܬܐ ܕܪܘܠܐ، ܝܥܢܝ ܐܘ أورام سرطانية، ܢܒܠܬܐ، عفوا، ܐܢܐ أورام سرطانية، ܝܐ ܡܦܠܘܚܐ ܩܐ ܢܒܠܬܐ ܕܐܢܐ ܐܘܪܡܐ سرطاني. ܗܪ ܗܕܟ ܟܐ ܦܐܫ ܡܘܦܠܚܐ ܩܐ معالجة، ܣܡܣܡܬܐ، معالجة شبكة عين، ܝܥܢܝ شبكة ܥܝܢܐ ܟܐ ܦܝܫܐ ܡܘܦܠܚܐ ܓܘ شبكة عين. طبعا ܓܘ ܥܝܢܐ ܕܟܐ ܦܝܫܐ ܡܘܦܠܚܐ ܐܝܬܠܢ ܓܘ عمليات ܕܥܝܢܐ ܡܦܠܚܐ ܐܠܦ، ܡܐܟ ܣܡܣܡܬܐ ܕܙܪܩܬ ܕܥܝܢܐ، ܐܝܡܢ ܕܗܘܐ ܠܢ ܡܝܐ ܓܘ ܥܝܢܐ ܝܐ ܐܡܪܝ ܠܗ ܙܪܩܬ ܕܡܝ̈ܐ ܓܘ ܕܐܗܐ ܝܗܘܐ ܡܘܦܠܚܐ، ܘܗܪ ܗܕܐ ܐܝܓܗ ܛܪܣܬܐ ܕܒܘܨܪܐ ܕܚܙܝܬܐ، ܩܡ ܛܪܣܬܐ ܕܒܘܨܪܐ ܕܚܙܝܬܐ، ܘܗܪ ܗܕܐ ܩܐ ܣܡܣܡܬܐ، ܝܥܢܝ معالجة ܕܪܝܡܬܐ ܕܚܠܘܨܝܐ ܕܥܝܢܐ، ܝܥܢܝ ضغط ܥܝܢܐ، ܡܠܬܝ ܪܝܡ ضغط ܕܥܝܢܐ، ܝܢ ܚܠܘܨܝܐ ܕܥܝܢܐ. ܐܝܬܠܢ ܓܘ ܬܢܝܬܐ ܕܦܣܘܩܐ، سؤال 17 ܗܘܠ ܒܐܡܪܐ: ܡܐ ܝܠܗ ܕܝܠܝܬܐ ܕܦܪܥܝ ܓܘ ܒܗܪܐ ܕܠܝܙܪ ܘܣܢܩܝ ܥܠܝܗܝ ܒܗܪܐ ܥܝܕܝܐ ܘܡܘܦܠܚܐ ܓܘ ܒܝܬܘܟ. ܐܢܐ ܐܝܟܐ ܡܐ ܝܠܗ ܐܢܐ ܕܝܠܝܬܐ. ܒܗܪܐ ܕܠܝܙܪ ܝܠܗ ܡܬܥܣܪܢܐ ܘܚܕܢܝܐ ܕܓܘܢܐ، ܝܥܢܝ متشاكه ܝܠܗ ܘܐܝܬܠܗ ܚܕ ܪܢܓܐ. ܗܪ ܗܕܟ سؤال 18 ܗܘܠ ܒܐܡܪܐ: ܦܐܫ ܡܘܦܠܚܐ ܒܗܪܐ ܕܠܝܙܪ ܥܠ ܪܘܚܐ ܪܘܝܚܐ، ܝܥܢܝ ܪܒܐ ܫܘܦܢ̈ܐ، ܩܕ ܫܪܪ ܥܠܠܬܐ ܕܨܠܦܐ ܡܙܕܘܓܢܐ ܡܢܗܘܪ ܠܡܐ، ܡܐ ܡܝܬܪܢܝ، ܝܥܢܝ يفضل، ܒܗܪܐ ܕܠܝܙܪ ܥܠ ܒܗܪܐ ܥܝܕܝܐ، ܥܠ ܒܗܪܐ ܥܝܕܝܐ ܠܕܝܩܘܬܐ ܕܥܠܠܬܐ. ܩܡܘ ܡܦܠܚܚ ܐܚܢܝ ܒܗܪܐ ܕܠܝܙܪ ܒܗܪܐ ܥܝܕܝܐ؟ أكيد إنه ܐܢܐ ܫܟܠ ܕܦܠܛܝ ܠܝ، ܐܢ ܐܘ ܨܘܪܬܐ ܕܦܠܛܐ ܠܝ ܡܢ ܒܗܪܐ ܐܚܪܢܐ ܠܐ ܗܘܝܐ واضح. ܩܐ ܒܘܬ ܗܕܟ ܟܐ ܡܦܠܚܚ ܐܚܢܝ ܟܠܝܗܝ ܥܕܢܐ ܡܐ ܦܐܫ ܡܘܦܠܚܐ، ܦܐܫ ܡܘܦܠܚܐ ܒܗܪܐ ܕܠܝܙܪ، ܒܗܪܐ ܕܠܝܙܪ ܦܐܫ ܝܢܐ ܡܘܦܠܚܐ. ܗܘܠ ܒܐܡܪܐ ܠܢ، ܗܠܢ ܚܕܟܡܐ ܛܘܦܣ̈ܐ ܥܠ ܬܒܥܬܐ ܕܒܗܪܐ ܕܠܝܙܪ ܒܨܘܒܐ ܣܬܝܬܐ. ܡܚܡܐ ܡܢܕܝ، ܐܠܦ ܓܘ ܡܫܚܬܐ ܕܪܚܩܘܬܐ، ܘܗܪ ܗܕܟ ܓܘ ܡܦܠܚܬܐ ܕܩܘܪܨܐ ܕܡܝܓܐ، ܓܘ ܡܦܠܚܬܐ ܕأقراص المدمجة، ܝܥܢܝ ܩܘܪܨܐ ܕܡܝܓܐ، ܐܢܐ ܡܢ ܡܦܠܚܝܬ̈ܐ ܕܝܠܗ ܟܕ ܐܝܬܠܗ ܚܕ ܨܘܒܐ، ܨܘܒܐ ܣܬܝܬܐ ܓܘ ܫܢܝܬܐ، ܘدقة. ܘܗܪ ܗܕܟ ܚܕ ܛܘܦܣܐ ܐܚܪܢܐ ܥܠ ܒܗܪܐ ܕܠܝܙܪ ܥܠܝܐ ܕܥܘܫܢܐ. ܛܘܦܣܐ ܥܠ ܒܗܪܐ ܕܠܝܙܪ ܟܕ ܗܘ ܥܘܫܢܐ ܕܝܗ ܪܒܐ ܓܘܪܐ، ܐܟܐ ܓܘ ܡܡܛܝܬܐ ܥܒܪ ܠܝܦܐ ܚܙܝܬܢܝܐ، ܓܘ ܡܡܛܝܬܐ ܝܥܢܝ عبر الألياف، ܓܘ اتصالات الألياف ܝܠܗ ܐܢܐ كابلات ܓܘܪܐ ܝܐ ܡܦܠܘܚܐ ܩܐ اتصالات، ܘܗܪ ܗܕܟ ܓܘ عمليات ܠܝܙܪ، ܗܪ عمليات ܠܝܙܪ. ܬܢ ܛܝܡܢܬܐ ܕܦܣܘܩܐ ܗܘܠ ܒܐܡܪܐ ܛܢܢ ܠܡܐ ܡܝܬܪܢ ܝܢܐ ܡܦܠܚܬܐ ܕܠܝܙܪ ܓܘ ܡܫܘܚܝܬ̈ܐ ܟܘܟܒܝ̈ܐ، ܐܢ ܟܘܟܒܝ̈ܐ فلكية ܝܠܗ، ܟܘܟܒܝ̈ܐ ܐܟܐ، ܩܡܘ ܐܟܐ ܠܝܙܪ ܝܢ ܦܠܚܢܝ؟ ܣܒܒ ܠܐ ܦܪܣ ܝܢܐ ܪܒܐ، ܝܠܗ ܡܬܥܣܪܢܐ ܘܠܐ ܒܨܪ ܥܘܫܢܐ ܕܝܗ ܒܬܪ ܩܛܥܬܐ مسافة ܝܢ ܪܚܩܘܝܬ̈ܐ ܪܒܐ ܪܒܐ ܓܘܪܐ. ܛܝܡܢܬܐ ܕܦܣܘܩܐ، ܩܪܬ ܠܝ ܛܝܡܢܬܐ ܕܦܣܘܩܐ، ܒܣ ܚܕܟܡܐ ملاحظات ܐܝܬܠܝ ܠܛܝܡܢܬܐ ܕܦܣܘܩܐ. مثلا ܚܫܘ سؤال ܕ3. سؤال ܕ3 ܗܘܠ ܐܡܝܪܐ: ܐܝܡܐ ܡܢ ܬܘܩܠܝܬ̈ܐ ܕܐܬܝ ܛܦܣܢܝ ܫܪܛܐ ܛܠܝܒܐ ܠܡܥܝܪܢܘܬܐ ܕܬܠܦܐ ܚܫܟܢܐ ܬܠܝܬܝܐ؟ ܩܕ ܝܕܥܚ ܐܚܢܝ ܐܝܡܐ ܡܢܝܗܝ ܝܠܗ ܩܕ ܬܠܦܐ ܚܫܟܢܐ ܬܠܝܬܝܐ. ܐܬܝ مطابق لقانون ܕܡܐ، ܡܕܡ ܕܝܠܗ ܐܡܝܪܐ ܠܢ ܚܫܟܢܐ، معناه ܕܝܗ ܡܐ ܐܝܬܠܢ؟ معناه ܕܝܗ ܐܝܬܠܢ ܥܠܠܬܐ ܡܘܒܕܢܬܐ. ܥܠܠܬܐ ܡܘܒܕܢܬܐ، مطابق لقانون ܕܥܠܠܬܐ ܡܘܒܕܢܬܐ، ܟܕ ܕܐܟܝ ܕܝܠܗ ܐܟܐ ܝܠܗ M ܝܬܝܪ ܦܠܓܐ ܘܒܘܬ ܠܡܕܐ ܝܠܗ d sine theta. ܡܪܛܐ ܠܢ ܬܠܦܐ ܚܫܟܢܐ ܬܠܝܬܝܐ. ܓܘ ܬܠܝܬܝܐ معناه ܕܝܗ M ܝܠܗ ܬܪܝ. ܟܠܝܗܝ ܥܕܢܐ ܚܫܟܢܐ، ܐܢ ܐܡܪܚ ܚܕ رقم ܩܡ ܐܡܪܚ ܐܬܝ ܡܒܨܪܬܐ ܝܢܐ ܚܕ. ܣܒܒ ܗܘ ܡܫܪܐ ܡܢ صفر، ܝܥܢܝ ܐܘ ܕܚܕ، ܬܠܦܐ ܕܚܕ ܝܠܗ صفر. ܩܐ ܒܘܬ ܗܕܟ ܐܟܐ ܡܐ ܡܥܘܕܚ ܐܚܢܝ؟ ܡܥܘܕܬܐ ܝܢܐ ܬܪܝ، ܡܥܘܕ ܠܐ ܠܝ ܦܠܛܐ ܠܘܟ ܐܟܐ 5 ܥܠ 2 ܠܡܕܐ ܝܠܗ d sine theta، مثلا ܐܦ اختيارات ܝܠܗ ܡܚܕܝܐ. ܘܐܢܐ ܚܕܟܡܐ سؤال ܕوزاري ܝܠܗ، ܗܪ ܐܦ ܐܢܝ ܕܘܬ اختيار ܒܐܝ ܐܘܪܚܐ. ܗܪ ܗܕܟ سؤال ܕ5، سؤال ܕ5 ܒܫܪܬܐ ܝܠܗ ܫܪܝܐ ܒܫܪܬܐ اختيارات، ܒܣ ܗܘܠ ܗܝܒܠܢ ܝܘܪܟܐ ܕܓܠܐ ܝܠܗ 750 نانومتر، ܕܥܒܕܚ ܠܗ ܒܘܬ 10 ܐܘܣܓܠܘܙܐ 9، ܘܗܪ ܗܕܟ ܗܘܠܝ ܗܘܠܢ ܪܚܩܘܬܐ ܒܝܢ ܬܪܝ ܨܠܦ̈ܐ D ܝܠܗ 25 micro، ܡܥܢܝܐ ܕܒܬ ܥܒܕܚ ܠܗ ܒܘܬ 10 ܐܘܣ ܓܠܘܙܐ 6 micro دائما. ܘܐܝ ܗܘܠ ܛܠܝܒܐ ܡܢܢܝ، ܗܘܠ ܒܐܡܪܐ ܡܦܠܛ ܠܢ theta ܦܝܫܐ ܟܡܐ، ومطابق لقانون مباشر theta ܝܠܗ sine inverse m lambda ܥܠ D، ܒܬܪ ܕܐܢܐ ܕܡܫܚܠܦܬ ܕܐܟܝ ܕܐܡܪܝ ܛܠܘܟ، ܦܠܛܐ ܠܘܟ theta. سؤال ܕܐܫܬܐ، ܐܘܦ ܗܘ قانون مباشر ܝܠܗ، ܒܣ ܩܕܡܝܐ، ܬܒܬܝܢܐ ܐܝܬܠܢܝ ܐܟܐ ܗܘܠܝ ܗܘܠܢ ܒܗܪܐ، ܐܚܕܢܝܐ ܕܓܘܢܐ، ܗܘܠ ܒܐܡܪ ܠܢ lambda ܝܠܗ ܗܘܠܢ ܒnanometer ܝܠܗ، ܒܬ ܥܒܕܬ lambda، ܒܬ ܥܒܕܬ ܒܘܬ 10 ܐܘܣ ܓܠܘܙܐ 9، ܘܗܪ ܗܕܟ ܗܘܠܝ ܗܘܠܢ ܐܟܐ، ܗܘܠ ܒܐܡܪܐ ܚܕ ܚܙܙ ܡܨܛܠܝܢܘܬܐ ܐܝܬܠܗ ܓܘܗ ܗܕܟܐ خطوط ܐܝܬܠܢܝ، ܝܥܢܝ ܨܠܦ̈ܐ. 5 ܒܘܬ 10 ܐܘܣ 4 خطܐ ܥܠ متر. ܐܟܐ ܡܫܚܠܦܬ ܝܐ مثلا، ܐܢ ܗܝܐ سنتيمتر ܡܫܚܠܦܬ ܗܘܐ ܠܗ ܥܠ متر، ܦܐܟܐ خطܐ ܝܠܗ ܗܘܠܢ ܩܐ ܟܠ ܚܕ سنتيمتر. ܡܢ ܕܐܢܐ ܡܨܚ ܢܝ ܡܦܠܛܚ ܢܝ ܡܐ D، D ܝܠܗ مقلوب ܕܐܢܐ. ܝܠܗ ܩܠܝܒܐ ܕܝܗ ܟܡܐ ܝܠܗ، ܦܝܫܐ ܩܠܝܒܐ ܕܝܗ. ܘܙܘܝܬܐ ܗܘܠ ܗܘܠܢ ܐܘ ܐܝ ܟܡܝܘܬܐ 11، ܗܘܠ ܒܐܡܪܐ ܡܐ ܝܠܗ ܕܪܓܐ ܕܐܗܐ خطܐ، ܡܐ ܝܠܗ ܕܪܓܐ ܡܥܢܝܐ ܕܝܗ، ܗܘܠ ܛܠܝܒܐ ܡܢܢ m، ܒܥܝܐ ܡܢܢ m. ܕܐܟܝ ܕܐܡܪܝ ܐܢܐ ܐܟܐ ܡܥܘܕܬܝ ܫܘܦܐ، ܐܢܐ ܐܟܐ ܡܫܚܠܦܬ، ܒܣ ܝܕܥܝ D ܪܚܩܘܬܐ ܒܝܢ ܨܠܦܐ ܘܨܠܦܐ ܝܠܗ ܚܕ ܥܠ ܡܢܝܢܐ ܕخطوط. ܐܝܐ n ܠܐ ܕܝܢܐ ܟܬܒܐ، ܒܣ ܐܬܝ ܡܬܒܬ ܠܘܟ ܗܪ ܡܬܒ ܟܠ ܡܢܝܢܐ ܕخطوط. ܐܢܐ ܡܬܒܐ n، n ܡܥܢܝܐ ܕܝܗ ܡܐ ܝܠܗ ܡܢܝܢܐ ܕخطوط. ܡܥܘܕܬܝ ܫܘܦܐ ܕܝܗ، ܘܐܟܐ m lambda ܝܠܗ D sine theta، ܡܥܢܝܐ ܕܝܗ m ܝܠܗ D sine theta ܥܠ lambda. ܐܘܐ ܓܝ مباشر ܝܠܗ، ܦܠܛܐ ܠܘܟ تقريبا m 6. سؤال ܕ7 واضح ܝܠܗ؟ ܗܐ. سؤال ܕ7 واضح ܝܠܗ، ܠܐ ܣܢܩܚ ܠܕܝ. ܗܕܝܐ ܐܟܐ ܒܬ ܐܬܝܢ ܐܝܬܠܢܝ تقريبا ܚܕܟܡܐ ملاحظات ܐܚܪܢܐ ܒܝܗܒܢ ܕܝܐ. ܐܢܐ ܐܟܐ سؤال ܕوزاري ܕܝܢܐ ܟܬܝܒܐ ܠܗ ܟܝܠܗ. طب، ܐܗܐ، ܚܘܪܚ. مثلا، ܐܢ ܚܝܪܬ ܐܢܐ ܒܐܘܐ سؤال، ܚܕ سؤال، ܐܢܐ ܕوزاري 2017 ܝܠܗ، ܐܝܡܐ ܡܢ ܬܩܪܝܬܐ ܕܐܬܝ، ܛܦܣܢܝ ܫܪܛܐ ܕܥܠܠܬܐ ܡܘܒܕܢܬܐ. ܒܣ ܓܡܪܬܐ ܡܘܒܕܢܬܐ ܡܥܢܝܐ ܕܝܗ ܬܠܦܐ ܚܫܟܢܐ ܒܬܪܨܝ ܠܝ، ܓܡܪܬܐ ܠܬܪܝܢ ܓܠ̈ܐ ܒܗܪܝܐ. ܐܝܡܐ ܡܢ ܕܐܢܝ ܝܠܗ ܡܘܒܕܢܬܐ؟ ܕܚܙܝ ܐܢܐ ܕܝܠܗ ܗܘܠܗ ܠܘܟ، ܐܢܐ ܐܝܡܐ ܝܠܗ ܡܘܒܕܢܬܐ. ܐܚܢܢ ܝܕܥܚܢܝ ܡܘܒܕܢܬܐ ܐܝܬܠܢܝ ܝܠܗ ܡܢܝܢܐ ܦܪܕܢܝܐ، ܠܐ، ܡܢܝܢܐ ܦܪܕܢܝܐ ܥܠ ܬܪܝ. ܟܠ ܥܕܢܐ ܡܢܝܢܐ ܦܪܕܢܝܐ ܥܠ ܬܪܝ. ܦܒܘܬ ܗܕܟ ܚܘܪܢܐ ܐܢܐ ܟܘܚܠܐ ܕܐܢܐ ܡܢܝܢܐ، ܐܝܬ ܡܢܝܢܐ ܦܪܕܢܝܐ ܒܣ ܠܐ ܝܠܗ ܥܠ ܦܠܓܐ، ܡܥܢܝܐ ܕܝܗ ܐܝ ܒܬ ܥܒܕܬ. ܣܒܒ ܝܠܗ ܡܢܝܢܐ ܦܪܕܢܝܐ ܒܘܬ ܦܠܓܐ ܕlambda، ܝܥܢܝ ܚܕ ܥܠ ܬܪܝ lambda. ܕܘܐ سؤال، ܗܘܠ ܒܐܡܪܐ ܐܝܡܐ ܡܢ ܬܩܪܝܬܐ ܕܐܬܝ ܛܦܣܢ ܫܪܛܐ ܕܥܠܠܬܐ ܒܢܝܢܬܐ، ܐܟܐ ܐܡܪܬ ܠܢ ܒܢܝܢܬܐ، ܐܢ ܗܝܐ ܒܢܝܢܬܐ، ܡܥܢܝܐ ܕܝܗ ܡܢܝܢܐ ܬܪܝܨܐ، ܡܢܝܢܐ عدد صحيح، ܡܢܝܢܐ ܬܪܝܨܐ ܒܘܬ lambda ܚܘܪ. ܚܘܪ ܐܟܐ صفر ܡܢܝܢܐ ܬܪܝܨܐ ܝܠܗ. ܐܟܐ lambda ܡܢܝܢܐ ܬܪܝܨܐ ܝܠܗ. ܐܟܐ ܓܝ ܬܠܬܐ lambda ܡܢܝܢܐ ܬܪܝܨܐ ܝܠܗ. ܐܟܐ ܝܠܗ ܡܐ ܡܢܕܝ، ܦܘܪܫܢܐ ܕܡܙܠܐ، ܐܝܕܢ ܩܐ ܟܠܝܗܝ ܝܠܗ ܡܢܝܢܐ ܬܪܝܨܐ، ܡܥܢܝܐ ܕܝܗ ܟܠܝܗܝ ܝܠܗ ܕܘܙ، ܝܬܘܕ اختيار D. ܐܟܐ ܗܘܠ ܐܡܝܪ ܠܘܟ ܐܢ ܗܘܝܐ، ܐܢ ܗܘ ܦܘܪܫܢܐ ܕܡܙܠܐ ܬܠܬܐ ܥܠ ܬܪܝ lambda، ܬܠܬܐ ܥܠ ܬܪܝ lambda. ܗܘܠ ܒܐܡܪܐ ܛܠܢ ܐܢܐ ܐܢ ܐܕܟܢܝ ܐܝܡܐ ܬܠܦܐ ܝܠܗ ܚܫܝܒܐ، ܐܘ ܬܠܬܐ ܥܠ ܬܪܝ lambda. ܐܚܢܝ ܝܕܥܚܢܝ ܐܢ ܡܫܪܐ ܩܕܡܝܐ ܐܝܬܠܢܝ ܚܕ ܥܠ ܬܪܝ lambda، ܡܥܢܝܐ ܕܝܗ ܐܘ ܕܒܬܪ ܕܝܗ ܐܘ ܩܕܡܝܐ ܚܕ ܥܠ ܬܪܝ lambda ܝܠܗ. ܡܥܢܝܐ ܕܝܗ ܐܘ ܕܒܬܪ ܕܝܗ ܦܝܫܐ ܟܡܐ؟ ܠܝܬܠܢ ܐܪܒܥܐ، ܦܝܫܐ ܟܡܐ؟ ܠܝܬܠܢ ܟܠܝܗܝ، لازم ܗܝ ܦܪܕܢܝܐ ܦܝܫܐ ܬܠܬܐ ܥܠ ܬܪܝ lambda، ܝܥܢܝ ܝܠܗ ܐܘ ܬܪܝ، ܝܠܗ ܬܪܝܢܐ، ܝܠܗ ܐܘ ܬܪܝܢܐ. ܗܪ ܗܕܟ، ܐܢ ܚܝܪܬ ܝܢܐ ܒܐܘܐ، ܐܘ ܐܡܝܪܐ ܐܢ ܝܗܘܐ ܦܘܪܫܢܐ ܕܡܙܠܐ ܒܝܢ ܬܪܝܢ ܓܠ̈ܐ ܥܠܝ̈ܐ، ܟܕ ܕܘܡܝܐ ܕܥܠܠܬܐ ܝܠܗ ܚܕ ܥܠ ܬܪܝ lambda. ܘܗܘܠ ܒܐܡܪܐ ܐܟܐ ܐܝܡܐ ܐܘܐ ܝܠܗ ܚܫܝܒܐ، ܐܝܡܐ ܬܠܦܐ، ܐܡܪܢ ܚܕ ܥܠ ܬܪܝ ܝܠܗ، ܐܝܡܐ ܬܠܦܐ ܝܠܗ ܚܫܝܒܐ، ܐܝܡܢ ܗܘܐ ܠܢ ܚܕ ܥܠ ܬܪܝ. ܘܚܫܟܢܐ ܝܠܗ، معنى ܕܝܗ ܝܠܗ ܐܘ ܩܕܡܝܐ. ܝܠܗ ܐܝܡܐ ܐܘ ܩܕܡܝܐ، ܐܘ ܚܛܐ ܚܠܛܐ ܝܠܗ ܐܕܝܐ. إنما ܟܠܗ ܚܘܛܝܛܐ ܝܠܗ ܦܝܫܐ. ܐܘܐ ܝܠܗ ܐܘ ܩܕܡܝܐ، ܗܫܝܪ ܗܘܝܬ ܐܢܐ ܬܘܕ اختيار ܐܘ ܩܕܡܝܐ. ܘܗܕܝܐ ܬܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ ܘܒܫܒܩܢܘܟܘܢ ܒܫܝܢܐ.